መርሐባ ብኩም ሓይሳም ሙተቅብለትነ፣ ከፎ ህሌኩም? ለእግል ዮም ዱሉይ ለሀለ አክባር ቀበት ዐድ ወካርጅ እግል ንቀድም እግልኩም ቱ፣ ከሰልፍ ለዐባይ ርእሱ። ርኢስ ኢሳያስ ምስል ዌርሳይ መንበር አቡዘቢ ትዋጅሀ። ጀው እቅሊም ዐንሰበ እግል አፍሬት ደወርህ ውጢት ክምቱ ክምሰልቱ ትሸርሐ። እት ምዴርየት ሰነይ ለትኤተነ በራምጃት ዐማር ክምሰል ሸቃ ትሸርሐ። ሐረስቶት ውላድ ሶማል ወራር ዐንበጣ እግል ዳፍዖ ትላከው። ፈረንሳ እት ማሊ እብ ጣይራት ለተለ ህጁም ክምሰል ወዴት ሐበረት። እት ሱሪን ላጅኢን በለት ትንከር ሱሪን ላጅኢን ክምሰል ወሰከ ዔማታት አክባር ሸርሐያ። ምን ርእስ አክባር ተፋሲል አክባር። ርኢስ ኢሳያስ አፈወርቂ ምስል ዌርሳይ መንበር አቡዳቢ ወናይብ ውቁል ቃእድ ዴሽ እማራት ሼክ መሐመድ ብን ዛይድ አልነህያን ትዋጀሀ። ዲብለ ማሌ ዮም 23 ዲሰምበር እት አቡዳቢ ለገብአ ልቃእ፣ ርኢስ ኢሳያስ ወሼክ መሐመድ ቢን ዛይድ ዲብ ጠወሮት ታሪካይት ምስንዮት ወዕላቀት ሸራከት ወመዓወነት ኤርትርያ ወኢማራት እብ ዓመት፣ ዲብ መጃላት ሐርስ፣ ጣቀት ወእስትስማር ናይለ ህሌት መዓወነት ወአብካት ክም ምስል ሙስተቅበል ህዬ ፍንቱይ እብ ፋዬሕ ሀድገው። ርኢስ ኢሳያስ ወሼክ መሐመድ ቢን ዛይድ እብ ተውሳክ፣ ናይ ሕበር አህምየት ዲብለ ቡ ናይ መንጠቀት ወእዲነ ተጠውረት ተሐይስ ወተሐምቅ ቤለው። ዲብለ መዋጀሀት ርኢስ ኢሳያስ፣ ኢማራት ዲብለ መንጠቀት ዲብ ናይ ዐማር ወእንሳንየት መጃላት እግለ ትወድዩ ለህሌት ጸገም ወመሰዳዳይ ሐመደ። ዲብለ ልቃእ እብ ጀሀት ኤርትርያ ሙዲር መክተብ ርኢስ አሰይድ አሚን ሐሰን፣ እብ ጀሀት ኢማራት ህዬ ናይብ ርኢስ ውዛራእ ወወዚር ቀደይ ረአሰት ሼክ መንሱር ቢን ዛይድ አልነህያን፣ ወዚር ካርጅየት ወእድንያይ መዓወነት ሼክ ዐብደለ ቢን ዛይድ አልነህያን፣ ክምሰልሁመ ሙዲር መክተብ ዋሊ አልዐህድ ሼክ ቢን መሐመድ ቢን ዛይድ አልነህያን ለብቶም ውቁላም ሰብ መዝ ሓድራም ዐለው። ዕላቀት ኤርትርያ ወኢማራት ዲብ መደት ምርሓት መአሰሰት ኢማራት ሼክ ዛይድ ሱልጣን አልነህያን ለተአንበተት ወሐቆ ሕርየት ህዬ እብ ትሉሉይ መዋጀሀት ሜርሐት ክልኢተን ለድወል ዲብ ትጠወር ወተዐቤ ለመጽአት ታሪካይት ዕላቀት ተ። እለ ትፈናተ መጃላት ልትረአ ለሀላ ተዓውን ህዬ ዲብ እለ አማን እለ ለአተንከባ ቱ። ሓለት ጀው እቅሊም ዐንሰበ እግል አፍረየት ደወርህ ውጢት ክምሰልተ፣ እሰነት 2018 ለትረከበት ፍገሪት ህዬ ተአምርተ ናይ እሊ ክምሰልተ ትሸርሐ። እት ፈርዕ ውዛረት ሐርስ መስኡል ውሕደት እንሰሶት ንህብ ወደወርህ አሰይድ ሰመረ ተክለሚካኤል፣ እግል ኤሪና ዲብ ሀበየ ሐብሬ መተውዴሕ፣ ዲበ ሐልፈ ሰነት እት መዲነት ከረን ዝያድ ረቡዕ ሚልዮን ጨዋጭት እንዴ ዐበ፣ ዲብ ክሉ ወጠን ክምሰል ዋዝዐ፣ ዲብለ መጽእ ወክድመ እብ ለሔሰት ገበይ እግል ለአተላሌ በርናምጅ ክምሰል ሀለ ሐበረ። አፍረየት ደወርህ እተ አቅሊም ለኢተሐንፈለ ርዝቅ ክምሰልቱ እንዴ ሸርሐ ህዬ፣ እግል እሊ ርዝቅ እሊ እብ ዋጅብ እግል ልትአመር፣ እት ገበይ አፍረየት ደወርህ ወለለህይቦ መናፍዐት ለረከዘ አትፋዝዖት ዲብ ሙጅተማዕ ገብእ ሀለ። እግል ዝያድ 300 ሐረስቶት ምዴርየት ዔላበርዕድ፣ ሐልሐል ወዐተከሌዛን እባ ለገብአ ተእሂል፣ ሐረስቶት እብ ገበይ ዕልም እግለ አፍረዉ ክምሰል ናያቶ እቡ ለትትሐመድ ተጠውር ክምሰል ትረአ ማ ክምሰል ሰጃለ አፍሀማ። እሽቅል ቤት ደወርህ ወሸክለ ሰብ መቅደረት መትሰአል ክምሰል ለትሐዜ ለአሸረ አሰይድ ሰመሬ፣ ምን ሕማማት ዐደዮ እግል ልድሐን መራቀበት እግል ትግበእ ወድብአት ክምሰል እግል ትግበእ በ መክረ። ዲርሆ ግሩም ሐቆ መወንከሀ ወረዓይከሀ ነቲጀት ሰኔት ተህይበከ ዲብ ልብል፣ ፍሬታት ሌጠ እንደ መወንከሀ ለሔሰት ፍገሪት እግል ትትጸበር ምነ ሰበት ኢልትቀደር፣ ደወሪህ ለትፈናተ ጅንስ ወቅያስ ነብረ ክምሰል ለትሐዝዩ ሸርሐ። እት ደንጎበ፣ አፍረየት ደወርህ ናይ ሰብ ጅህድ ወተቅይር እግል ለምጽእ ለለሐዘ ነፈር ሽቅል ክምሰልቱ እንደ አሸረ፣ እብ ማዕጸም ለከድም ዲብ መናበረቱ ተቅይር እግል ለምጽእ ክምሰል ቀድር አከደ። እት ምዴርየት ሰነይ እብ መሻረከት ስካን እት ሰነት 2019 እግል ልትሸቄ ለትኤተነ በራምጃት ዐማር ምብዝሑ ክምሰል ሸቀ፣ እት ዮም 20 ዲሰምበር እት ለገብአት ጌማም ትሸርሐ። ሙዲር ምዴርየት ሰነይ አሰይድ ስዩም ገብረየሱስ ተህበይ ሸሬሕ፣ ሐድ 25 አልፍ ሸዐብ ወአንፋር ቅዋት ድፋዕ ለሻረከው እቱ፣ እግል 170 ምዒላት ለአተላለ በቲክ፣ ሕፍዘት ማይ ወትርበት ወነዳፈት ለከምክም ፊራሮ ክም ዐለ ሐበረ። ክዳማት እጅትማዕየት ተ ለሸምል ህዬ፣ አሰይድ ስዩም፣ እትለ ሰነት እለ ለትበገሰ ወዲበ ለተለ ሰነት እብ ርሒቡ ለለአተላለ በርናምጃት ክም ሀለ እንደ አሸረ፣ ዲበ ምዴርየት ምን ዐግሎ ተዕሊም ራይማም ለጸንሐው ዝያድ 8000 ጅነ እግል ልድረሶ እበ ለገብአት አትፋዝዖት ሰሮም ዲብ ዐግሎ ድራሰት ክምሰል አቅበለው ሸርሐ። እት ወክድ ዕምስነ ወሊድ ለትሳድፍ ሞት እማት ወእግሩዝ እግል ትንቀስ እብ ደረጀት መዕያ ዐመሲ ለልትጸበረ እተ አካን እግል ትትበኔ ብጉስ ለህለ በርናምጅ እብ ሻፍግ እግል ልትመም መሻረከት ኩሉ ሙጅተማዕ እግል ትዚድ አሰይድ ስዩም እብ ተውሳክ አትፋቀደ። መመቅርሐ ሽቅል እዳረት ምዴርየት ሰነይ አሰይድ ተስፋዝጊ ዐቅባዝጊ እብ ጀህቱ፣ እትለ ሰነት እለ እግል ልሸቄ ለትኤተነ 93 መሻርዕ ዐመር፣ 77 ምኑ ዲብ ተምም፣ 13 ሰር ናይላ ሽቅል ክም ተመ፣ ሰልስ ምኑ ህዬ እተ ትመጽእ ሰነት ክምሰል ተዐደ አብርሀ። ዐማር እቅትሳድ እበ ከስስ ዲበ ለትቀደመ ተቅሪር፣ ሐድ 20,000 ሄክታር እብ ዝላም ከረም እግል ልትዐመር በርናምጅ ምንመ ዐለ፣ ለተዐመረ ሐድ 12,000 ሄክታር ሌጠ ክምሰልቱ፣ ዐንበጠ ወሰራይር ርኡይ ምንመ ዐለ፣ እብ መሻረከት ሸዐብ ዛይደት መደረት እንዴ ኢልጀሬ እቱ፣ እት ሐንቲ መራቀበት ክምሰል አተ፣ ዝላም ህዬ ክመ ተአንበተተ ሰበት ኢአተላሌት፣ እተይ ክመ ሰኤት ገብአት እግሉ ለዐለ ኢኮን እት ልብል ሸርሐ። ሙሽተርከት እብ ጀህቶም፣ ክዳማት ከህርበት ወማይ ሲቶ ሰነይ ዐድ ዕመር ወእንጅሓይ ሐል እግል ልግበእ እግሉ፣ አግዳ ሰበብ ክስሐ ድዋር ጋብእ ለህለ አካን ሕርዶ ንዋይ መዲነት ሰነይ፣ ዲብ ደማነት ለበ አካን እግል ትግዓዝ፣ ዲብ ሐረካት እግር ወመዋሰላት መሽክል እት ጋብእ ለህላ ሸዋርዕ መዲነት ሰነይ ሕስር እግል ልትሀየቡ፣ እብ መርግ ለትመለአ ውሒዝ ለልሐልፍ እቡ መሓዝ ሰነይ ዐሊ ግድር ህዬ እግል ልስነ ለልብል ረአይ አቅረበው። ምን ኩሉ አቃሊም ለመጸው ዝያድ 300 አንፋር ውዛረት ዐድል እት አቅሊም ጋሽ ባርካ፣ ግብለት ወቅብለት በሐር ቀያሕ ልሸቀል ሀለ ወራታት ዐማር እግል ልዕፈው ዝያረት ወደው። ለምን 19 እስክ 22 ዲሰምበር ለትነዘመ ዝያረት፣ ከዛናት ከርከበት፣ ጠቀረ፣ ምሰላም ወጋሕቴላይ እተ ክምሰልሁመ ሚነት ባጽዕ ወሸሪከት እስመንት ገደም ለትከምክም ዐለት። ዲባ ለበጽሐው መሻሬዕ ህዬ፣ እብ ሰበት ሄራር ወናይ ለመጽእ በራምጃት እበ ትከስሶም አንፋር ሸርሕ ተሀየበዮም። እባ ዝያረት ፋርሓም ክምሰልቶም ለሸርሐው ምሽተርከት ለዝያረት፣ ዲባ ሽቅል እንደ እትፈረረው ትሩድ ወራታት ወዱ ለህለው ሸባብ ሐመደው። ምስኩናም ለልትወለዶ አጀኒት ዋጅብ መርዓየት ዓፍየት ወሰዳየት ሐቆ ረክበው፣ ሓለት ምስክናሆም እግል ትስኔ ክምሰል ቀድር ዲብ ውላዶም ፍገሪቱ ለረአው ዋልዴን ወሰብ መቅደረት ሸርሐው። እብ ሰበብ ናይ እሙ መሐጽ ትሩድ ክልኦት እግሩ ሰበት ፋሸመ፣ ሐካይም ምን ሞት እግል ልንጄ ወድ ክልኤ ሳምን ዲብ እንቱ እግል ልትቀረጭ እተ ቀረረው እቱ ወክድ፣ ለናይ ነቢር በክቱ እት ክልኤ ሰበት ዐለ ፋርሀ ምንመ ዐለው፣ ሐቆ ናይ ሰለስ ሰነት ጅህድ እብ እገር ስናዓት ዮም ምን ታካብ እንደ ሐልፈ አስክ ረውደት ገይስ ክም ሀለ ተአመረ። እሙመ ዲባ ናይ ሰልፍ ክልኤ ሰነት ሐለቱ ወናይ ድዋራ ጨቅጥ መደቅጥ እንደ ቀሰበያ፣ ምን ቤት እግል ተአፍግሩ ምንመ ኢትናየተት፣ መታብዐት ዓፍየት እግል ቲደሉ እት መርከዝ ወጠንያይ ፊዚዮትራፒ እስብዳልየት ኦሮታ ክም ጌሰት ቡ፣ ምኑ ለለአኩ ሰበት ርኤት ክም አግንዐት አፍሀመት። በዐል መቅደረት ፊዚዮትራፒ አሰይድ ገብረሂወት ተክሌ፣ ለሓለት ዶል ፈቅድ ለአረዩ ተጠውር እግለ ክእነ ለመስል መሻክል ለቦም አጀኒት ሰኤት ክምሰል ለህይብ ለአፍህም። ወድ 12 ሰነት ተአምራት መድሃኔመ፣ ዲብ መርከዝ ወጠኒ ፊዚዮትራፒ እስብዳልየት ኦሮታ እባ ረክበያ ሰዳየት ዐቦት ለአርአ ጅና ዲብ ገብእ፣ እት ሐገኑ እባ ሳደፈዩ ሕዳን ኦክስጅን አረይ ሰረብራል ፓልሲ እንደ ገብአ ገሮቡ ሽሉል ዲብ እንቱ ትወለደ። ህቱ ምን ወድ ሰለስ ሰነት ዲብ መርከዝ ፊዝዮትራፒ ሓለት ዓፍየቱ እግል ልታብዕ እተ አንበተ እቱ ወክድ ዐቦት እግል ለርኤ አንበተ። እንደ ዐባ ድራሰቱ ክምሰል አትመመ፣ ክም እሊ ናዩ መሻክል ሰረብራል ፓልሲ ለሳደፈዮም አጀኒት እግል ልስዴ ክምሰል ለሐዘ ሸርሐ። በዐል መቅደረት ፊዝዮትራፒ አሰይድ ገብረሂወት ተክሌ፣ ሓለት ተአምራት እበ ከስስ ዲበ ሀበየ ሐብሬ፣ ቀደም ስዕ ሰነት ገሮቡ ክሉ ዕቁል ወእግል ልትሃገ ለኢቀድር ጅና ክም ዐለ እንደ ዘክረ፣ መርዓየት ወሰዳየት ሐረካት ሐቆ ረክበው ብዙሕ ተቅይር ክምሰል ለመጽኦ ሐበረ። እት እዳረት ደዋይሕ ሮብሮብያ ምዴርየት ፈሮ ለሀለ መርከዝ ዓፍየት ዲብ መርዓየት እግሩዝ ወዐመሲ ለትትሐመድ ክዳማት ለህይብ ክምሰል ህላ ለመትናፈዐት እግል ኤሪና ዲበ ሀበው ሐብሬ ሸርሐው። ለመርከዝ ዓፍየት እምር ሙጅተማዕ እግል ልትወቀል እበ ወደዩ አስትፋዝዖት ወመሓደራት ልትርኤ ለዐለ ሕማማት ዝያድ ህዬ ሕማማት ዐደዮ ወምን ወክድ ዲብ ወክድ ዲብ ነቅስ መጽእ ክም ሀለ ለረአዮም ለሀበው ዲብ ለሐብሮ፣ ዐመሲ ለልትጸበረ እተ አካን አህምየት ውቅል እግል ትትሀየበ አትፋቀደው። ሴድያይ ነርስ ረመዳን መሐመድ ዐመር ህዬ፣ መጦር ለለህዩቡ ክዳማት ንዙም፣ እምር ሙጅተማዕ እት ነዳፈት ድዋር እተ ክምሰልሁመ፣ አስባብ ወመደረት ለለዐዴ ወለኢለዐዴ ሕማማት አምዕላይ ደርስ ክምሰል ልትሀየብ ሐቆ ሸርሐ፣ እግል ዝያድ ነቲጀት ናይለ ሽቅል መትካምካም ደገጊት እግል ልትከደም እቱ ትላከ። መርከዝ ዓፍየት ሮብሮብያ እግል እዳረት ደዋይሕ ማሕፊድ፣ ሩበ ሐዳስ፣ ሮብሮብያ ወገሌ ክፋላት እዳረት ደዋይሕ መልካ ክዳመት ተህይብ። ሓይሳም ሙተቅብለትነ አክባር ቀበት ዐድ ዲብ እሊ እንዴ አትማምና፣ አዜ ለዲቡ ነትዐዴ አክባር ካርጅ ቱ። ሐረስቶት ውላድ ሶማል ጃሪ ለህላ ወራር ዐንበጣ እግል ዳፍዖት ሕኩመት ለዓድ ወሙጅተማዕ ዐለም ሻፍገት ምስዳር እግል ልንስኦ ትላከው ከህለው። እጅዋ 25 ሰነት ምነ ሳደፈ ሕድ ለሸበ ሓለት እለ ለአኬት ክምሰልተ ልትሸረሕ ለህለ ወራር ዐንበጣ፣ እሶማል አስክ እላ ዝያድ 70 አልፍ ጋምል ናይ ሐርስ አራዲ ክምሰል ደመረ ተቃሪር ለሐብር። ሐረስቶት ውላድ ሶማል እብ ሰበብ እሊ ሓስል ለህለ ሓለት፣ ምስል ለትፈናተው ወሳእል እዕላም እተ ሀበው ሐብሬ፣ ሻፍግ ምስዳር ሐቆ ይትነሰእ ዲቡ፣ እት ረአስ መጃል ሐርስ ክቡድ ደማር እግል ልጅረ ክምሰል ቀድር ሕዙራም ህለው። እብ ሰበብ ለኦሮት ሸሀር ዋዲ ለህላ ወራር ዐንበጣ፣ ዲበ ዐድ ጃርየት ለህሌት ምሽክለት ነብራ፣ ዲብ ለአኬት ደረጀት እግል ትደሀር ክምሰል ቀድር ለሸርሐው ሰብ መዝ ሙነዘመት ነብራ በህለት ፋኦ፣ እድንያይ ሙጅተማዕ ሻፍግ መዳላይ እግል ሊዴ ትላከው። ዲብለ ትፈናተ ድዋራት ሶማል ለህላ ደግሽ ወሐረካት እርሃብ፣ እግለ ዕሽል ዐንበጣ እግል ዳፍዖት ወራቀቦት እግል ልግበእ ለወጅብ ወራት ክምሰል ዐጠለዩ፣ እብለ ህዬ ከሳር ክምሰል ዋቃላ ልትሸረሕ። እት ፋይሕ ክፋል ምፍጋር ጸሓይ አፍሪቅያ ወአቅሊም ቀር አፍሪቅያ ምነ ሐልፈ ወርሕ ኦክቶበር እበ ለወረ ዕሽል ዐንበጣ፣ ዲብ ረአስ እተይ ሐርስ መደረት ክምሰል ጀረ ተቃሪር ሙነዘመት ምጅልስ ቅራን ለአሽር። ዲበ ለሐልፈ ሸሀር ኖቨምበር ምን አቶብያ እንደ ተዐደ፣ እት ገሌ ድዋራት ኤረትርያ ለትረአ ዕሽል ዐንበጣ፣ እበ ገብአ ንዙም ወውቁል መትአያስ ወጅህድ፣ እት ቀበት ሑድ አምዒላት ክምሰል በዳ ለልትረሰዕ ኢኮን። ኦሮት ዕሽል ዐንበጣ፣ እግል 2500 አንፋር ዲብ ሰነት እግል ለአብልዕ ለቀድር እተይ ሐርስ ናይ አፍነዮት መቅደረት ክምሰል ቡ ልትሀደግ። ፈረንሳ፣ እትለን ለሐልፈያ ሰለስ አምዕል ዲብ ማሊ ድድ እርሃብዩን ለአማማ እብ ጣይራት ዐይን ለተለ ህጁም ክምሰል ወዴት ሐበረት። ዲበ ዐመልየት ዐስከርየት ምን ልውሕዶ 40 እርሃብዩን ክምሰል ቀትለው ወአስልሐት ብዙሕ ክምሰል ሰለበ ዴሽ ፈረንሳ ተአመረ። ምናተ ለሸሬሕ እበ ከስስ እብ ጀህትለ እርሃብዩን ሱልሓም ለተህየበ በሊስ አለቡ። ዴሽ ፈረንሳ፣ ዲብ ክፍለት ናይ እሊ ወርሕ እበ ወደዩ ዐመልያት፣ 25 እርሃብዩን ሱልሓም ክምሰል ቀተለው ሻርሕ ክምሰል ዐለ ልትፈቀድ። ዲበ ሐልፈ ወርሕ ኖቨምበር፣ ዲብ ቅብለት ማሊ እበ ሳደፈ መዳጋሽ ክልኤ ሄሊኮፕተር ናይ ፈረንሳ፣ 13 ፈረንስዩን ዐሳክር ክምሰል ቀተለው ተቃሪር ለአፍህም። እተ ባካት ለልትሐረኮ እርሃብዩን፣ ዲበ ደግሽ ለሄሊኮፕተራት እዴ ክምሰል ዐለት እሎም ክምሰል ሸርሐው ዲብ ልትፈቀድ፣ ዴሽ ፈረንሳ መርባቱ እግል ለአቅስን ዐመልያት ወዴ ክምሰል ጸንሐ ልትአመር። ፈረንሳ መሻክል አምን ዐስከርየት ማሊ እግል ተሀውን እበ ትብል መሰምስ፣ ዲበ ምን ድወል ምውዳቅ ጸሓይ አፍሪቅያ ላታ ደውለት ማሊ፣ 4500 ዐሳክር ናድአት ክምሰል ህሌት ልትሀደግ። ምናተ እለ ሐምላት እሊ፣ ዲብ መስኩበት ወአምን ለዐድ ለአምጸዩ ተቅይር ክም አለቡ፣ ለባካት ምን ቅሩብ ለደሉ ሙተቅብለት ለሐብሮ። እብ ለክፍ ጣይራት ለተለ ዴሽ ሕኩመት ሶርያ፣ ሰዋትር መትቃወመት ክምሰልታ ለትትሀደግ አቅሊም እድሊብ እግል ልዝበጥ፣ ማ እግል ልጽበጥ ለሀረሰዩ ሐምላት ዐስከርየት እበ ትወቀለት እተ ለአተላሌት እቱ ለህሌት ወክድ፣ ብዝሔለ አስክ ትርክ ለተንክሮ ሱርይን ላጅኢን ክምሰል ወሰከ ዔማታት አክባር ሸርሐ። እበ ገብእ ለሀለ ለክፍ መዓርክ፣ አስክ እለ 80,000 ሱርይን ላጅኢን ዲብ ትርክ ክምሰል ሀርበው ተቃሪር መአሰሰት ራድኢት ትርክ ሐበረው ከለው። አሚን ዓም ሙነዘመት ምጅልስ ቅራን አንቶኒዮ ጉተሬሽ እብ ጀህቱ፣ እበ ገብእ ለህለ ደግሽ ትሉሉይ ዲበ ሐልፈ ሳምን ሌጠ፣ ዝያድ 30,000 ውላድ ሶርያ ላጅኢን ሕዱድ ትርክ ክምሰል ተዐደው እንዴ ሐበረ፣ ለደግሽ እግል ልብጠር ትላከ። ምናተ ርኢስ ሶርያ ባሻር አልአሳድ ዲበ ሐልፈ ሳምን ዲበ አስመዐ ከሊመት፣ ደግሽ ሶርያ ቀደም ሰማን ሰነት ወሰር ምን ለአነብት ወሐር፣ ዲብ ሐን መቃወመት ለህለ አቅሊም እድሊብ እግል ልጽበጥ ብጉስ ለህለ ዐመልያት ዐስከርየት እግል ለአታላለ ክምሰልቱ ሰባት ሸርሐ፣ ትንከር ላጅኢን ወመሻክል እጅትማዕየት እግል ልወስክ ክምሰል ቀድር ተቃሪር ለሐብር። ትርክ እብ ሰበብ መሻክል ሱርያ፣ ዝያድ 3.7 ሚልዮን ሱሪን ላጅኢን ክብትት ክምሰል ህሌት፣ ምነ ወለዐል እግል ትትከበት ህዬ መቅደረት ሰበት አለበ፣ እድንያይት ሰዳየት ሐቆ ኢገብአት እሎም፣ ዲብ አውሮጳ ክምሰል ተሓለፎም ርኢስ ትርክ ለሐዝር ህለ። እሊ ክእነ ዲብ እንቱ፣ ውቁላም ሰብ ሰልጠት ትርክ ዮም 24 ዲሰምበር፣ ሩስያ እንዴ ጌሰው፣ ዲብ ቀድየት ትርክ ላጅኢን ምስል ናይ ሩስያ ታንጃታቶም ክምሰል ሀድገው ትሸርሐ። ሩስያ፣ ትርክ ወኢራን፣ ደግሽ ሱርያ እብ ገበይ ዲፕሎማስየት ወስያሰት እግል ልስከብ ምንመ ትፈሀመያ፣ አስክ እሊ እግል ልሰርገል ክምሰል ኢቀድራ ለአፍህሞ። አግደ ሰበብ መትመዳድ መሻክል ሱርያ፣ መትአታታይ እደ ካርጅ ክምሰልቱ ለመንጠቀት ምን ቅሩብ ለደሉ መሐልሊን ለሐብሮ። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እድልያም ለዐልነ አክባር ቀበት ዐድ ወካርጅ ዲብ ልታም ሀላ። ወደሐን።